ତ ବାବୁରେ, ମାଝିର ଶାଶକେ କାଁ ବୋଲୁଛ? କାଁ ବୋଲୁଛୁ? ମା ବୋଲୁଛୁ। ମା ବାପା ବୋଲୁଛ। ଆର୍ ତୁମର ମା ବାପାକେ କାଁ ବୋଲୁଛ? ବୁଢ଼ା ବୁଢ଼ୀ। ଧନ୍ୟବାଦ। ତୁମର ଏନ୍ତା ପୁଅ ଗୁଟେ ଗୁଟେ ପାଇବାର କଥା। ତ ବାବୁରେ, ହଁ? ତୁମର ଏନ୍ତା ପୁଅ ଗୁଟେ ଗୁଟେ ପାଇଲେ, ଏହି ମୋର ବବା ଯେତେ ଗୁରୁଜନ ଅଛନ୍, ମୋର ମା ମାଉସୀ ଅଛନ୍, ସମସ୍ତେ ଖୁସି ହେତେ ଗା ବୁଆ। ଆଁ? ନାଇଁ, ବଢ଼ିଆ ବୁଝଉଛୁ। ହେଲେ ଗୁଟେ କଥା ରେ ବାବୁ, ଆଜି ତମେ ସିନା ବୁଝି ନାଇଁ ପାରୁଛ, କି ଜାନି ନାଇଁ ପାରୁଛ, ତମର ମା ବାପାର ସେବା କରି ନାଇଁ ପାରୁଛ, କି ତମର ମା ବାପା କାଣା ଚାହୁଁଛନ୍ ତମର କଥାରେ, ତମେ କିଛି ବୁଝି ନାଇଁ ପାରୁଛ। ସେ ସମୟ ଏକା ନାଇଁ ଦେବା। ତ ବାବୁରେ, ହେଲେ ଜଣେ ବୁଝିଥିଲା, କିଏ ଜାଣିଛ? ତ ବାବୁରେ, ତ୍ରେତୟା ଯୁଗରେ ସେଇ ଶ୍ରବଣ କୁମାର ବୁଝିଥିଲା। ଏଇଟା ତ୍ରେତୟା ଯୁଗର କଥା ରେ ବାବୁ। ସେଇ ସମୟରେ ସେଇ ଶ୍ରବଣ କୁମାର ତାର ମା ବାପାର କଥା ବୁଝିଥିଲା। ତାର ମା ବାପାକେ ଯାଇକରି କହିଥିଲା, କାଁ ବୋଲି କହିଥିଲା ଜାଣିଛ? ତ ବାବୁରେ, ମା ବାପା, ମୁଇଁ ତୁମର କାଏଁ ସେବା କଲେ, କାଏଁ କାର୍ଯ୍ୟ କଲେ ତମେ ମୋର ସେବାରେ ଖୁସି ହେବ? ଯେହେତୁ ତମେ ମତେ 10 ମାସ ଗର୍ଭରେ ଧରିଛ, ଜନ୍ମଜାତ କରିଛ, ତ ବାବୁରେ, ନାଇଁ ଖାଇକରି ଖୁଆଇଛ, ତମେ ମୋର କାଣା ନାଇଁ କରିଛ। ମୁଇଁ ତ ବଞ୍ଚିଥିବା ଯାଏ ତମର ଋଣ କେବେ ସୁଝି ନାଇଁ ପାରେ। ହେଲେ ଗୁଟେ କଥା ଚାହୁଁଛେଁ, ମୁଇଁ ତୁମର କାଏଁ କାର୍ଯ୍ୟ କଲେ ତମେ ମୋର କାର୍ଯ୍ୟରେ ଖୁସି ହେବ? ତ ତାର ମା ବାପା କହିଛନ୍। କାଁ ବୋଇଲେ? ତାର ମା ବାପା ଅନ୍ଧ ଅନ୍ଧୁଣୀ ଥିଲେ। ଅନ୍ଧ ଅନ୍ଧୁଣୀ? ହଁ ରେ ବାବୁ। ତ ସେହି ସମୟରେ କାଁ ବୋଲିଛନ୍? କାଁ ବୋଲଛନ୍? ପୁଅରେ, ଯଦି ଆମର ଯଦି ଖୁସି ଚାହୁଁଛୁ, ଆମର କଥାରେ ଯଦି ମାନବୁ ବେଲେ, କହେମୁ। ଠିକ ଅଛି? ଆଚ୍ଛା, ଆଚ୍ଛା। ତ କାଁ ବୋଲି କହୁଛନ୍? କାଁ ବୋଲଛନ୍? ମତେ ଆମକେ ଚାରି ଧାମ ଟିକେ ବୁଲେଇ ପାରବୁ? ଚାରି ଧାମ ଟିକେ ବୁଲେଇ ପାରବୁ କେ ବୋଲିଛନ୍। ଚାରି ଧାମ? ହଁ, ସେ ଅନ୍ଧ ଅନ୍ଧୁଣୀ କହିଛନ୍ ଶ୍ରବଣ କୁମାରକେ। ସେଇ ଚାରି ଧାମ ଟିକେ ବୁଲେଇ ପାରବୁ କେ ବୋଲିଛନ୍। ଏ, ସେ ଶ୍ରବଣ କୁମାର କାଁ ବୋଇଲେ? ଠିକ ଅଛି, ତମେ ସେହି କାର୍ଯ୍ୟରେ ଯଦି ଖୁସି ଅଛ, ମୁଇଁ ସେଇ ଚାରି ଧାମ ବୁଲାମି। ହେଲେ କେନ୍ତା କରି ବୁଲେଇଛନ୍ ରେ ବାପ? କେନ୍ତା କରି? ଡଲା ଭାରଟେ ଖୁଞ୍ଜିଛନ୍। ଡଲା ଭାର ବୋଲେ ଜାନସନ୍? ଡଲା ଭାର ବୋଲେ ସେ ମାଟ ବୁହା। ମାଟ ବୁହାଟା। ତ ବାବୁରେ, ସେ ମାଟ ବୁହା ଭାରଟେ ଆଣିଛନ୍, ଆଗାରେ ତମର ବାପାକେ ଲେଦିଛନ୍, ପଛାଡ଼େ ତାକର ମାକେ ଲେଦିଛନ୍, ଆର୍ ତୀର୍ଥ ଯାତ୍ରା ଗମନ କରିଛନ୍। ତ ସେଇ ସମୟରେ କାଣା ହେଇଛେ? ଇଟା ତ୍ରେତୟା ଯୁଗର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ତ୍ରେତୟା ଯୁଗରେ ସେଇ ଦଶରଥ ଯୁବା କାଳରେ କାଣା କରିଥିଲେ? କଲେ? ମୃଗୟା ଯାଇଥିଲେ। ଆଚ୍ଛା, ଆଚ୍ଛା। ତ ଯେତେବେଲେ ମୃଗୟା ଯାଇଥିଲେ, ସେଇ ସମୟରେ କାଣା ହେଇଛେ? ଏଇ ଶ୍ରବଣର ତାଙ୍କର ଅନ୍ଧା ଅନ୍ଧୁଣୀ ମା ବାପାକେ ଶୋଷ ଲାଗି ଯାଇଛେ। ତ ଶ୍ରବଣ ପାଣି ଆନି ଯାଇଛନ୍। ହଁ, ଜଙ୍ଗଲ ଭିତରେ ରେ ବାବୁ। ଯାଉ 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 ଜଙ୍ଗଲ ଭିତରେ ଶୋଷ ଲାଗଲା। ହଁ ବାବୁରେ, ସେଇ ସମୟରେ ଯେତେବେଲେ ପାଣି ଆନି ଯାଇଛନ୍, କେନକେ ଯାଇଛନ୍? କେନକେ? କେନ୍ ଜୋରକେ ଯାଇଥିବେ ବାବୁ। ତ ସେଇ ସମୟରେ କାଣା ହେଇଛେ? ଆଚ୍ଛା, ଆଚ୍ଛା। ତ ଶ୍ରବଣ କର୍ଣ୍ଣମନ୍ତ୍ର ଶୁଣିଛନ୍। ଆଚ୍ଛା, ଆଚ୍ଛା। ତ କାଣା ହେଇଛେ? କେନ୍ତା ହେଲା? ଦଶରଥ କର୍ଣ୍ଣମନ୍ତ୍ର ଶର ମାରି ଦେଇଛନ୍। ସେଇ ସମୟରେ ଦଶରଥ ମାରି ଦେଇଛନ୍ ଯେତେବେଲେ, ତ ଶ୍ରବଣକେ ବାଜି ଯାଇଛେ। ସେଇ ସମୟରେ ଶ୍ରବଣ କାଣା କରିଛନ୍? ଓହ, ମତେ କିଏ ଗୁଟେ ମାରିଦେଲା ରେ। ହେଁ? ମୁଇଁ ତ କାହାର ଅନିଷ୍ଟ ନି କରୁଥାଏ, ମୁଇଁ ତ ମୋର ପିତୃ ସେବା କରୁଥିଲି, ମୋର ମାତା ପିତାର ସେବା କରୁଥିଲି। ମତେ କିଏ ଟେ ମାରିଦେଲା, ମୁଇଁ କାହାର ପାପ କରିଥିଲି? ହେଁ? ଏଛେନ୍ ମୋର ଆର୍ କିଏ ଅଛେ? ମୋର ମା ବାପା ଅନ୍ଧ ଅନ୍ଧୁଣୀକେ ଶୋଷ ଲାଗୁଛେ, କିଏ ଯାଇକରି ପାନି ଦେବା? ମର ତ ଯିବ, ଯିବ। ଯେତେବେଲେ ଦେଖି ଦେଇଛନ୍ ରେ ବାବୁ ଦଶରଥ, ସେଇ ସମୟରେ କାଣା କରିଛନ୍? ମତେ ମାଫ କରିଦିଅ ଶ୍ରବଣ, ମତେ ମାଫ କରିଦିଅ ଶ୍ରବଣ, ମୁଇଁ ଅଜାଣତେ ମାରି ଦେଇଛେଁ ତମକୁ, ମୁଇଁ ଜାନି ନାଇଁ ପାରିଲି। ଠିକ ଅଛି, ତମେ ତ ମତେ ମାରି ଦେଇଛ, ମୁଇଁ ଆର୍ କାଣା କରି ପାରମି? ନା ବଚିକରି ଅଛେ, ମୋର ଯିବ, ଯିବ। ମୁଇଁ ଆର୍ କିଛି କରି ନାଇଁ ପାରେ। ତମେ ଗୁଟେ କାର୍ଯ୍ୟ କର, ଏଇ ପାନି ଟିକେ ନେଇକରି ମୋର ଅନ୍ଧ ଅନ୍ଧୁଣୀ ମା ବାପାକେ ଦିଅ। ତ ଯେତେବେଲେ ପାନି ଧରିକି ଦଶରଥ ଯାଉଛନ୍, ସେ ସମୟରେ କାଣା ହେଇଛେ? ମା, ପାନି ପିଅ ବୋଲି ଯେତେବେଲେ ଦଉଛନ୍, ତମେ କିଏ ବାପା? ତମେ କାଏଁ ହେଲା ଯେ ଆମର ସେବା କରବାକେ ଚାହୁଁଛ? ଆରେ, ଆମର ସେବା କରବାର ଲାଗି ଆମର ଶ୍ରବଣ ଅଛେ। ତମେ ତମର ପିତୃ ସେବା କର, ତମର ମାତା ପିତାର ସେବା କର, ସେନେ ତମର ପୁଣ୍ୟ ଅଛେ ବୋଲିକରି କହିଛନ୍ ଅନ୍ଧ ଅନ୍ଧ। ତ ସେଇ ବେଲେକେ ଅନ୍ଧ ଅନ୍ଧୁଣୀକେ କାଏଁ ବୋଲିଛନ୍? ତ ବାବୁରେ, ମା, ବାପା, ମୁଇଁ ତୁମର ଶ୍ରବଣକେ ମାରି ଦେଇଛେଁ, ଅଜାଣତେ ମାରି ଦେଇଛେଁ, ମତେ ମା କ୍ଷମା କରିଦିଅ, କ୍ଷମା କରିଦିଅ ମା। ସେଠାରେ ଶ୍ରବଣକେ କାଣା ବୋଲିଛନ୍? ଆଜି ମୋର ଶ୍ରବଣକେ ତୁମେ ମାରି ଦେଇଛ, କାଲେ ଆଜି ପୁତ୍ର ପୁତ୍ର ବୋଲି ଆମେ ତଡ଼ପିଛୁ ଯେନ୍ତା, ତମେ ହେନ୍ତା ପୁତ୍ର ପୁତ୍ର ବୋଲି ତଡ଼ପି ତଡ଼ପି କରି ମରବ। ଅଭିଶାପ ଦେଲେ। ଆର୍ କାଏଁ ବୋଲି କାନ୍ଦୁଛନ୍ ଶ୍ରବଣର ମା ବାପା? ଏ ବାପି କାନ୍ଦି ଜାନିଛୁ? ଚେଷ୍ଟା କର। ତ ବାବୁରେ, ସେ କାଏଁ ବୋଲି ସେ ଶ୍ରବଣର ମା ବାପା କାନ୍ଦୁଛନ୍ ଜାନିଛ? ଏ ମୋର ଶ୍ରବଣ ଶ୍ରବଣ। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ! ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ। ଟିକେ ବାବୁରେ, ଧୀର ସ୍ଥିରରେ ଯିମା ପାରାୟଣ ଟିକେ। ତବେ ବାବୁରେ, ଏହି ପାରାୟଣ ବି ହେଇ ପାରସି ହେଲେ ଯାହା ଯିମା ଯିମା। ତ ବାବୁରେ, ଏ ମୋର ଶ୍ରବଣ ଶ୍ରବଣ, ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ। ଶ୍ରବଣ। ସତେ ଆମକେ ଛାଡ଼ିଗଲୁ ରେ ପୁଅ। ଏ ମୋର ଶ୍ରବଣ। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ତୁଇ ଏକା ଆମର ତତେ ସାଙ୍ଗେ ଭରସା, ତୋର ଆଶା ରହିଛୁ ରେ ମୋର ବିଶିକେଶନ। ଏ ମୋର ଶ୍ରବଣ। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଶ୍ରବଣ! ଶ୍ରବଣ! ତ ବାବୁରେ, ଆର୍ କାଣା ହେଇଛେ ଜାଣିଛ? କାଏଁ ବୋଲୁଛନ୍ ସେ? କାଏଁ ବୋଲିକରି କାନ୍ଦୁଛନ୍ ଜାଣିଛ? ତ ସଖା ହୋ, ଆରେ ତୋର ଆଖି ଦେଖୁଛୁ ଗା ସଞ୍ଜ ସକାଲ। ଆରେ ତୁଇ ଖୁଆଲେ ଖାଉଛୁ ଗା ଆମେ ପଖାଲ। ଆରେ ତୋର ଆଖି ଦେଖୁଛୁ ଗା ସଞ୍ଜ ସକାଲ। ଆରେ ତୁଇ ଖୁଆଲେ ଖାଉଛୁ ଗା ଆମେ ପଖାଲ। ଆରେ ତୁଇ ଆମର ଆଶା ବାଡ଼ି ଗୁଟେ ବୋଲି ଧନ। ଆରେ ତୋର ଆଶା ବଞ୍ଚିଛୁ ଗା ମୋର ବିଶିକେଶନ। ଏ ମୋର ଆଖିର ପିତୁଲା। ଏ ମୋର ଆଖିର ପିତୁଲା କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଫିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ, ଆରେ ଫିରି ଆରେ, ଏ ସୁନା ଆରେ, ମୋର ଧନ ଆରେ, ଫିରି। ଏନେ ଶ୍ରବଣ ଶ୍ରବଣ ବୋଲିକରି ରେ ବାବୁ ତାକୁ ଦେହ ତ୍ୟାଗ କରିଛନ୍, ତାଙ୍କର ମୃତ୍ୟୁ ହେଇଯାଇଛନ୍। ସେଇ ସମୟରେ ଦଶରଥକେ ଶାପ ଦେଇଥିଲେ କାଁ ବୋଲିକରି? ତ ବାବୁରେ, ଆଜି ଆମେ ପୁତ୍ର ପୁତ୍ର ବୋଲି ଯେନ୍ତା ମରିଛୁ, ହେନ୍ତା ତୁଇ ବି କାଲେ ପୁତ୍ର ପୁତ୍ର ବୋଲି ମରବୁ। ମୋର୍ ପୁଅ ମାନକୁ ନାଇଁ ଦେଖିକରି ଯେନ୍ତା ମୁଇଁ ମରି ଯାଏ, ତୁଇ ବି ହେନ୍ତା କରି ମରବୁ ବୋଲିକରି ଶାପ ଦେଲେ। ହଁ, ହେଲେ ଗୁଟେ କଥା ରେ ବାବୁ। କାଁ ବୋଲି? ଆଜିକାଲି ସମୟ ହେନ୍ତା କରି ପାରୁଛ ରେ ବାବୁ? ତ କାଣା ହେଇଛେ ଜାଣିଛ? କେନ୍ତା ହେଲା? ତ ଦିନେ କିଏ କରିଥିଲା? କିଏ? ତ ବାବୁରେ, ଏହି ହରି ନାମକେ ଧରିକରି ଦିନେ ତ ବାବୁରେ, କେଡ଼େ କେଡ଼େ ବିପଦରୁ ପାର ହେଇଥିଲେ ଜାଣିଛ? କିଏ ହେଇଥିଲା ଜାଣିଛ? ତ ରେ ବାବୁ, କାଣା ହେଇଛେ ଜାଣିଛ? ତ କହି ଦଉଛେଁ ଶୁଣ। ତ ବାବୁରେ, ଟିକେ ପାରାୟଣ ହିସାବେ ଯିମା। ତ ବାବୁରେ, ଇଟା ତ୍ରେତୟା ଯୁଗର କଥା। ହଁ ବାବୁରେ, ଯେତେବେଲେ ସୀତା ବିବାହ କଲେ, 14 ବର୍ଷ ପୁରିଗଲା ରାମକେ, ଯେତେବେଲେ ସ୍ୱୟଂବର ହେଇଥିଲା, ଯେତେବେଲେ ରାଧା ଏବଂ ସୀତା ଏବଂ ଛାଡ଼ିଦେମା। ତ ବାବୁରେ, ଠିକ ଅଛି। ହରି ଦିନେ ରାଧା ଧବ ଶ୍ରୀ ଆଦି ମୂଲେ, ଆରେ ଗୋପୀ ଭାବ ଜ୍ଞାନୀ ବିହ୍ୱଲେ ହେଲେ। ଏ ଦିନେ ରାଧା ଧବ ଶ୍ରୀ ଆଦି ମୂଲେ, ଆରେ ଗୋପୀ ଭାବ ଜ୍ଞାନୀ ହେଲେ ବିହ୍ୱଲେ। ଆରେ ଗୋପାଙ୍ଗନା ମଧ୍ୟେ ଶ୍ରୀ ରାସେଶ୍ୱରୀ, ଗୋଲୋକପୁରୁ ଗୋପେ ଅବତରୀ, ଆହ୍ଲାଦିନୀ ଶକ୍ତି ରାଇ। ବରସନା ଗ୍ରାମରେ ଚନ୍ଦ୍ରସେନା ଘରେ ରାସେଶ୍ୱରୀ, ରାସେଶ୍ୱରୀ ଯେ, ରାସେଶ୍ୱରୀ ଯେ। ପ୍ରେମ ବିରହେ କାଲ କାଟଇ ରାସେଶ୍ୱରୀ ଯେ। ହରେ ସେ ରାଧା ସଙ୍ଗରେ ଅନନ୍ତ ପ୍ରେମ ଭାବ ପ୍ରଧାନରେ ବୋଲିଛି ମନ। ହରି ହେ ରାଧା ସଙ୍ଗରେ ଅନନ୍ତ ପ୍ରେମ ଭାବ ପ୍ରଧାନରେ ବୋଲିଛି ମନ। ବିଶେଷ ଅଟଇ ରାଧା ଦୁହିତା। ଏହା ମନୀଷ ବି କରନ୍ତ ଚିନ୍ତା ସହିତରେ ଗୋପୀନାଥ। ମନେ ମନେ ଭାବି ସାଇ କୃତିବାସ ଦୀନବନ୍ଧୁ, ଦୀନବନ୍ଧୁ ହେ, ଦୀନବନ୍ଧୁ ହେ। ସେଇ କରତାରେ ତମରରେ ଦୀନବନ୍ଧୁ ହେ। ତ ବାବୁରେ, ଆଜି ଗୁଟେ ମୁଇଁ ବିପଦରେ ପଡ଼ି ଯାଇଛେ। ବିପଦ ବୋଇଲେ? ହଁ ସଖା। କେନ୍ତା ବିପଦ? ତ ବାବୁରେ, ଆଜି ଗୁଟେ ମତେ ବଡ଼ ବିପଦଟେ ପଡ଼ିଛେ। କେନ୍ତା ବିପଦ? କେନ୍ତା ବିପଦ ଜାଣିଛ? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ଆଚ୍ଛା। ସେଇ ଯମୁନା କୂଲେ ମୋର୍ ରାଧା ମାଇକେ ଦେଖଲା ବେଲେ ମତେ କେନ୍ତା କେନ୍ତା ଲାଗୁଛେ ବାବୁରେ। କେନ୍ତା କେନ୍ତା? ମତେ ଟୋଟାଲ ଭଲ୍ ନାଇଁ ଲାଗବାର, ଗୁଟା ଦେହଟା ମତେ ସେ ରାଧା ଚେହେରା ସବୁବେଳେ ଦିଶୁଛେ। ଯାହାକେ ଦେଖିଲେ ରାଧା। ହଁ, ଯାହାକେ ଦେଖିଲେ ରାଧା, ରାଧା, ରାଧା ଭଳିଆ ଲାଗୁଛେ। ତ ବାବୁରେ, ମୁଇଁ କାଣା କରମି ବୋଲୁଛେ? କେନ୍ତା କରମି ବୋଲଛ? ହଁ ବାବୁ। ଯେ ଆମେ ସେତାକୁ ଟିକେ ଡାକମା କାଁ ବୋଲଛେ। କାହାକେ? ଟାଇମ୍ ତ ହେଲାନ ଜାନିକିରି। ହଁ, ହେଥିର୍ ଲାଗି ତ କାଟି ଦେମି, ଚାଲ। ଆମର ଧୁତି ବୁଢ଼ୀକେ ଟିକେ ଡାକମା କାଁ ବୋଲଛେ। ସତେ ଆସବେ? ଆସବେ? ଆଇବେ। ହେଁ? ସିଓର ଆଇବେ। ସତେ ସଖା? ତ ଡାକିଲେ ଆସବେ? ହଏ। ଆରେ ଡାକି ଡାକି କରି ଦୁତି ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ନାଇଁ କରେ ନା ଅଭିମାନୀ, କଥା ମାନି ଆସ ନା ଗୋ, କଥା ମାନି ଆସ ନା। ସେ ତାର ବିନା ରାଧା ନା ନାଇଁ ବୁଝୁଛେ ମନ, ଆରେ ଗୋପର ଫୁଟି ବାସୁଛେ ବାସା ଚନ୍ଦନ, ସେ ମୋର ମାହୁ ଝରନା। ଏ ରହି ନାଇଁ ପାରେ ନା ଗୋ ଦୁତି ଧନ, ଆରେ ଜଲଦି ଆସ ନା। ଏ ବଚି ନାଇଁ ପାରେ ନା ମୋର ଦୁତି ଧନ, ଆରେ ଦବଡ଼ି ଆସ ନା। ହେ, ହେ। ଆସ ଗୋ ନବଛେଲା। ଆଚ୍ଛା, ଆଚ୍ଛା। ଆରେ ଡାକି ଡାକି କରି ଦୂତୀ ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ଆରେ ଡାକି ଡାକି କରି ଦୂତୀ ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ଆରେ ନାଇଁ କର ଅଭିମାନୀ, କଥା ମାନି ଆସ ନା ଗୋ, କଥା ମାନି ଆସ। ଆରେ ଡାକି ଡାକି କରି ଦୂତୀ ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ନାଇଁ କର ଅଭିମାନୀ, କଥା ମାନି ଆସ ନା ଗୋ, କଥା ମାନି ଆସ ନା। ସେ ଦର୍ପିଣୀର ଧନ ନାଇଁ ବୁଝୁଛ ମନ, ସେ ଦର୍ପିଣୀର ଧନ ନାଇଁ ବୁଝୁଛ ମନ। ଆରେ ଗୋବର ଫୁଟି ବାସୁଛେ ବାସତ ନାନା, ସେ ମୋର୍ ମହୁ ଝରନା। ହେ ରହି ନାଇଁ ପାରନ ମୋ ଦୂତୀ ଧନ, ଜଲଦି ଆସ ନା। ହେ ବଚି ନାଇଁ ପାରନ ଗୋ ଦୂତୀ ଧନ, ଜଲଦି, ହାୟ ଗୋ ଜଲଦି, ହାୟ ଗୋ ଜଲଦି ଆସ ନା। ତ ବାବୁ ହୋ, ଆରେ କାଣା ହେଇଛେ ଜାଣିଛ? ଆରେ ସଖୀ ସାଙ୍ଗେ ମେ ରାଧା ଯାଇଥିଲା ଦୂତୀକେ ଯମୁନାକେ ପାନି ଆନି। ଦେଖିଲା ବେଲୁ ଆଖି ଝୁମୁରା ନାଇଁ ଗୋ, ମରୁଛେ ତତେ ଭରମି। ସଖୀ ସାଙ୍ଗେ ରାଧା ଯାଇଥିଲା ଦୂତୀକେ ଯମୁନାକେ ପାନି ଆନି। ଦେଖିଲା ବେଲୁ ଆଖି ଝୁମୁରା ନାଇଁ ଗୋ, ମରୁଛେ ତତେ ଭରମି। ସେ ଦର୍ପିଣୀର ଧନ ନାଇଁ ବୁଝୁଛେ ମନ, ସେ ଦର୍ପିଣୀର ଧନ ନାଇଁ ବୁଝୁଛେ ମନ। ଆରେ ଗୋବର ଫୁଟି ବାସୁଛେ ଗୋବର ନାନା, ସେ ମୋର୍ ବାସନ୍ତ ନାନା। ହେ ବଚି ନାଇଁ ପାରନ ଗୋ ଦୂତୀ ଧନ, ଜଲଦି ଆସ। ହେ ବଚି ନାଇଁ ପାରନ ଗୋ ଦୂତୀ ଧନ, ଜଲଦି, ଆରେ ଜଲଦି, ହେ ଗୋ ଜଲଦି ଆସ ନା। ତ ବାବୁରେ, ଆସଲେ ଆମର ସଜନୀ। ଆଗୋ ଗୁଲାପ ଫୁଟିଲା, ମାଲି ମହକିଲା, କାହିଁ ଅଛୁ ଦୂତୀ ସହୀ? ଆଗୋ ଗୁଲାପ ଫୁଟିଲା, ମୋର୍ ମାଲି ମହକିଲା, କାହିଁ ଅଛୁ ଦୂତୀ ସହୀ? ଏ ମୁଇଁ ଡାକୁଛେ, ଡାକୁଛେ, ଡାକୁଛେ ଗୋ। ହେ ଆସ ରେ, ଆସ ଗା, ଆସ ରେ, ଆସ ମୋର୍ ଆସ ଗୋ ସପୁର ମୁହିଁ। ଏ ମୁଇଁ ଡାକୁଛେ, ଡାକୁଛେ, ଡାକୁଛେ ଗୋ। ଆସ ରେ, ଆସ ଗା, ଆସ ରେ, ଆସ ମୋର୍ ଆସ ଗୋ ସପୁର ମୁହିଁ। ସଖା ହୋ, ଆରେ ରାଧା ଆନି ଦେବୁ ରାସ ଜାନି। ତମେ ଜାନିଛ ପ୍ରେମର କାହାନୀ। ଆରେ କିଆ କେତକୀ ପରି ବସୁଛେ। ଆରେ ଗୁଭା ମନ୍ଦାର ଗୁପେ ଫୁଟିଛେ। ନାଗୁରି ନାକେ କଲା ଭମର, ନାଗୁରି ନାକେ କଲା ଭମର। ଆରେ ବାଟ ଅଛେ ସତା ଯୋଗୀ ସେହି। ଏ ମୁଇଁ ଡାକୁଛେ, ଡାକୁଛେ, ଡାକୁଛେ ଗୋ। ଆସ ରେ, ଆସ ଗା, ଆସ ରେ, ଆସ ମୋର ଆସ ଗୋ ସପୁର ମୁହିଁ।